মাত্র কাড়াবে রে রে রাক্ষস এ কারোর হাতরে নিচ্ছে ওই বিনাশ নিশ্চয় তুই ওই বিনাশ আরে পুত্র নরপুত্র নাম বিজয় কৃষ্ণ ভক্ত মারি করিবি বিনয় পুত্র নরপুত্র নাম বিজয় কৃষ্ণ ভক্ত মারি করিবি বিনয় ମୋ ମାତା ପୁତନାକୁ ମାରିଅଛି ସେଇ ମୋ ମାତା ପୁତନାକୁ ମାରିଅଛି ସେଇ ସରସ ଗୌଡ଼ କୃଷ୍ଣ সদাশিব কই লভ্য করিবই সদাশিব কই লভ্য করিবই কৃষ্ণ ভক্ত সর্বে মূর্খ যুদ্ধ পায়ে হুয় প্রস্তুত তেবে হুয়ে প্রস্তুত যদি অন্য তোর অছি বল সমর করিব এবে ওই মহাকাল ওই মহাকাল মহাকাল ମୁଁ ମହାସମୁଦ୍ର ପରି ନା ଅଛି ମୋର ଥଳ ନା ଅଛି କୂଳ ସତ୍ୟର ମୁଁ ବଳ ଆଉ ଓଲା ଦେଖିଲେ ମୁଁ କାଳ ମହାକାଳ କିଏ ବାବୁ ତୁମେ ବାବୁ ଆପଣଙ୍କ ନାମ କଣ? ମୁଁ ହଉଛି ସେଇ ରାଧାସ୍ୱାମୀ ପରମ ବୈଷ୍ଣବ ଶ୍ରୀକୃଷ୍ଣଙ୍କର ମୁଖ ନିଃସୃତ କାଳ ହରି ହରି ହେ କଲେ हे प्रभु हे वासुदेव दुष्ट विनाशी सन्थ बाळू तुनाथ परम दयालु सतरे भगवान तुमर ये विचित्र माया किए बा बुझिब ओम कृष्णाय वासुदेवाय हरये परमात्मने प्रणतः क्लेशनाशाय गोविंदाय नमो नमः हे विश्वविहारी सर्वनियंता तुम्हें ही तुम भक्त को उद्धार कर प्रभु ए कालर आपण चरण तले कोटि कोटि दंडवत प्रभु अनंत कोटि दंडवत सतरे वासुदेव तुमर ये विचित्र माया ये कालवा काहू बुझिब प्रभु ये कालवा काहू बुझिब तुम्हें रक्षा कर तुम्हें रक्षा कर कमल कमल अरे धन मो धन टापरा अरे आमको रक्षा करिले काल काल काल
সে কাল মতে যুদ্ধরে কল পরাস্ত। নয় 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 ମୁଁ ତାକୁ କେବେ ନ କରିବି କ୍ଷମା। ତାକୁ ଦେବି ଉଚିତ ଶିକ୍ଷା। ହଁ ହଁ ଉଚିତ ଶିକ୍ଷା। ଭାଇ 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 ବିଜୟ ବିଜୟ ଆରେ କଣ ପାଇଁ ଏତେ ବିବ୍ରତ ହେଉଛି ବିଜୟ? କାଳ ସେ କାଳ ମତେ ଯୁଦ୍ଧରେ କଲା ପରାସ୍ତ। ଦେଲା ମତେ ଭାଇ ଘୋର ଅପମାନ। ନାଇଁ ଭାଇ ନାଇଁ ମୁଁ ତାକୁ ନ କରିବି ওই মহাবল করিলা তোতে পরাস্ত রে। আরে কে সেই কাল ওই মহাবল আরে করিলা তোতে পরাস্ত রে। ଫଳ ଫଳ ଶରୀର ତାହାର ପିଇବେ ମୋହି ରୁଧିରରେ। ଝୁଣି ତାର ମାସ କହିବା ଲକ୍ଷଣ ଆମ କ୍ରୁଦା ମେଟାଇବା ଦୁଇ ଜଣ। আরে ঝুণে তার মাস କରିବା ଭକ୍ଷଣ ଆମ କ୍ରୁଦା ମେଟାଇବା ଦୁଇ ଜଣ। ସଦାଶିବ କହି ଲୋପ୍ୟ କରିବଇ ଆରେ ସଦାଶିବ କହି ଲୋପ୍ୟ କରିବଇ କୃଷ୍ଣ ଭକ୍ତ ଠକି ଯେତେ अरे मातांक समाधि छुईछु शपथ से कृष्ण नाम जपुवा जन को अरे तो बद्ध करने अरे जाओ क्यों करो विस्पत्ति जाओ जाओ अरे से सुदामा चरित्र अरे निया ତମେ ଠିକ ସମୟରେ ଠିକ କଥା କହିଛ। ସେ ଗରିବ ସୁଦାମା ପାଇଁ ପାଇଛି ଅପମାନ।